बोला मैंने लो हेलो देखा कितनी सुंदर युवकटे अमर नैकुल कासचंती हेलो हाँ सत्रले सखी हाँ मुना मो जीवन रे के बेले एते सुंदर पद देखि नथिली माँ ए बोला तांकु देखिला बेले ना मो छाती धक धक हे जाइले बोला तेरे अपा ले संग हाँ आमे तांक सहित कोन कथाबार्ता हवा हेलो ए विदेशी बाबू अरे तुमको डाकुची माँ कौन कहला मत डाकुचिल हाँ हाँ कौन पाए तुमको अरे कौन पाए कौन पाई ना देखा सांग सांग का मिलरी मुन्ना इकुलरे गाजी थी अच्छा हठात तुम से धक्का है तुम से पड़ी गली हाँ हाँ से पाई मु आपण को क्षमा मागुची कौन कहला क्षमा मागुच अलो रे पसी देख तुम मत मत न देखी मो सहित धोखा जानिछ ना तुमको मु न देखी पारि तुम मत न देखी पार हम देहकर धोखा हो गला से तुम मत क्षमा मांगार कौन आवश्यक अच्छी अच्छा हेले विदेशी बंधु हाँ तुम्हें तो देखा गोटे राजकुमार पर लगुच हाँ आम नईकुल को तुम्हें कहीं आसीच नईकुल को कौन पाई आसती हाँ जानिछ ना मत आसु आसु ना भारी सुस्थ कला ଶୋଷ କରିବାରୁ ମୁଁ ଏ ନଈକୂଳକୁ ପାଣି ପିଇବା ପାଇଁ ଚାଲି ଆସିଲି ହଁ ହଁ ପାଣି ପିଇବା ପାଇଁ ଚାଲି ଆସିଲି अच्छा ताले तुमको सुस्त लागुची ହଁ ताले सुन तुम एटी था मु जाउची नईकुल को तुम पाइना पीवा पानी आनिबी ତମେ ସତରେ ମୋତେ ପାଣି ଆଣିକି ଦେବ सत को चेनी था ଠିକ ଅଛି जाउची ଠିକ ଅଛି ତାହେଲେ विदेशी बंधु ହଁ एनिया मु तुम पाइना पीवा पानी आनिची ସତରେ ଠିକ ଅଛି ଦିଅ ତାହେଲେ ମୋତେ ପିଇବା ପାଣି हेलो रूपसी लो अरे कौन हो जाए तुमर अरे कौन होता अरे बाबा तुम कौन होता ना तो मोर किछि नी ताने तुम किसी किछि नहीं मत पानी देवा समय तुम जमी रही ना सतरे मत भारी डर मारला म कौन हो जाता तुम पूरा एमती ठिया हो ठिया हो कथा कण कि बिरा हाँ सत्य कहबाक गले मो ना मो जीवन रे तुम परि सुंदर पुआ केबे देखिनी ताने मो पर सुंदर पुआ केबे भी देखि नथिला सेथि पाई ना तुम ऊपर को आखिटा लाखी जाइतिला अच्छा हेलो एते शीघ्र आखिटा लाखी जाउछि ठीक अछि जानिछ ना तमे मते पानी पीथिबारु मु तुमको धन्यवाद करछि हां मते ना अनेक दूर जीवाक अछि तेणु करी मठी समय नष्ट न करी मु चली जाउछि ताले आसुछि हेली बिरा ताले बिरा मोर गुटे को सुन कोन देखा तुम आम नईकुल को आसीच तुमरा मोर देखाई छी अच्छा तुमको ना कोन तुम परिचय देवा कहबा मो परिचय हाँ हाँ अरे बाबा मो परिचय तुम जानिले कौन खबर जे तुम मत परिचय मांगुच कहला ना ना मु तुमको परिचय देविनी है मु जाऊँगी ना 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 मु तुम परिचय कर करबी कौन न करबी से को छाड़ तुमको जमीते तुम परिचय देवा कहबा ठीक अच्छे तुम जब मत परिचय मांगुच ताहले प्रथम तुम दे तुम परिचय तापर मु देवी अच्छा हाँ ताले मते प्रथम परिचय देवा कहबा हाँ माँ तुम सतरे परिचय देबा ना अरे मु देवी बाबा ताले सुना परिचय मोहरा वो ताहले पीरा हाँ ए नृसिंह राज होछि हम घर अच्छा
ଆଉ ମୋ ପିତାଙ୍କ ନାମ ଟାଇ ସୁବ୍ରତ ସିଂହ ହଁ ଆଉ ମୋ ନାମ ହେଉଛି ତମ ନାମ କଣ? ମୋ ନାମ ହେଉଛି ହଁ ରାଜକୁମାରୀ ଚାନ୍ଦିନୀ। ଚାନ୍ଦିନୀ ସତରେ ଚାନ୍ଦିନୀ ଜାଣିଛ ନା ତମ ନାମ ଯେମିତିକୁ ଦେଖିବାକୁ ମଧ୍ୟ ଭାରି ସୁନ୍ଦର। ତୁମେ ସତ କହୁଛ? ହଁ ମୁଁ ଚାନ୍ଦିନୀ ମୁଁ ସତ କହୁଛି ଯେମିତି ଆକାଶର ଚାନ୍ଦ ଭଳି ତମ ଚେହେରା ସତରେ ଭାରି ସୁନ୍ଦର ଦେଖାଯାଉଛ ତମେ। ଠିକ ଅଛି ଏଥର ମୁଁ ଯାଉଛି ତାହେଲେ। ଏଇ ବୀର ତୁମେ କଣ ଏତେ ମିଛୁଆ? ମୁଁ ମିଛୁଆ? ହଁ ହଁ ଆରେ ମୁଁ ତୁମେ ତ ମିଛୁଆ। ଆରେ ବାବା ମୁଁ କଣ ମିଛ କହିଲି? କଣ ମିଛ କହିଲେ ଜାଣିପାରୁନ? କଣ? ଏଠିକି ଆଗରେ ତୁମେ କଣ କହିଥିଲ? ହୋ ତାମାନେ ତମକୁ ଯଦି ମୁଁ ପରିଚୟ ନ ଦେବି ତାହେଲେ ମତେ ଯିବା ପାଇଁ ଦେବନି। ଠିକ ଅଛି ଠିକ ଅଛି ବାବା ଠିକ ଅଛି ପରିଚୟ ଶୁଣିବ ଯଦି ମନ ଦେଇ ଶୁଣ ତାହେଲେ କହୁଛି ପରିଚୟ ମଧୁମିତା ନବନିତା ସୁମନା ଚାରୁ ହସି ମୃଦୁ ହସି ନବୀନା ଶ୍ରବଣ ଶ୍ରବଣ ମୋର ଠିକଣା ମନରେ ତୁମର ଭୁଲି ଯାଅ ନା। ଆଲୋ ଚାନ୍ଦିନୀ ଆରେ କଣ ଅଛି ତମର? ମୁଁ ଯୁଆଡ଼େ ଯାଉଛି ତମେ ସିଆଡ଼େ ମାଡ଼ି ଆସିଛ। ନା ତ। କାହିଁକି ମତେ ଧକ୍କା ଦଉଛ? ମୁଁ ଧକ୍କା ଦଉଛି? ହଁ ମ ନା ତ। ଦଉନ? ତାହେଲେ ମୋ ପରିଚୟ ଶୁଣୁଛ? ଆଉ କହିବି ଧରଣୀରେ ଦେବ କର ନଗର ସେ ନଗର ବିକ୍ରମର ଜେସର ସତୀ ସତୀ ପ୍ରତିବ୍ରତା ବୈଶାଳୀ ରାଜରାଣୀ ଜନ୍ମଦାତ୍ରୀ ମହରୀ ଧରଣୀରେ ଦେବ କର ନଗର ସେ ନଗର ବିକ୍ରମର ଜେସର ସତୀ ସତୀ ପ୍ରତିବ୍ରତା ବୈଶାଳୀ ରାଜରାଣୀ ରଣବତୀ ମହରୀ ଭଜନ ନନ୍ଦନ ନାମ ମୋ ଚନ୍ଦନ ଜନକ ଜନନୀ ହୃଦୟ ସ୍ପନ୍ଦନ। ଆରେ ଶୁଣୁଛ ନା? ରାଜକୁଲ ନୀଳାକାଶ ଚନ୍ଦ୍ରମା ଦୟା ଘର ବିହାରୀ ରଚନା ରାଜକୁଲ ନୀଳାକାଶ ଚନ୍ଦ୍ରମା ଦୟା ଘର ବିହାରୀ ରଚନା ଶ୍ରବଣ ଶ୍ରବଣ ମନରୁ ତୁମର ଭୁଲି ଯାଅ ନା।
ଚାନ୍ଦିନୀ ତମେ ମୋ ପରିଚୟ ଶୁଣିଥିଲ? ହଁ ଶୁଣିଲ ତ ମୋ ପରିଚୟ? ଶୁଣିଲି। ହେଲେ ଏମିତି କାହିଁକି ହଉଛ ମ? ହଁ ମ ମୋହନି ତୁମେ ଜାଣି ଜାଣି ମୋ ସହିତ ଧକ୍କା ହଉଛ। ଆରେ ତମେ ଜାଣି ଶୁଣି ମୋ ସହିତ ଧକ୍କା ହଉଛ? ମୁଁ କେତେବେଳେ ତମ ସହିତ ଧକ୍କା ହେଲି ମା? ଆଲେ ଜାଣିଛ ନା ଆମ ରାଜା ହଉଛି ଦେବଗଡ଼। ଦେବଗଡ଼? ହଁ ମ ରାଜା ବିକ୍ରମ ସିଂହଙ୍କର ଜ୍ୟେଷ୍ଠ ପୁତ୍ର ନାମ ହଉଛି ଚନ୍ଦନ ମା। ସତରେ? ହଁ ସତରେ ବୀର ତୁମ ରୂପଗୁଣ ଦେଖିବାକୁ କେତେ ସୁନ୍ଦର। ଆଚ୍ଛା ତୁମ ନାମ ଶୁଣିବାକୁ ଠିକ ସେମିତି ସୁନ୍ଦର। ସତରେ? ସତରେ? ଠିକ ଅଛି ମୁଁ ତ ମୋ ପରିଚୟ ଦେଇ ସାରିଛି ତମେ ମଧ୍ୟ ମତେ ପରିଚୟ ଦେଇଛ ହେଲେ ଏଥର ମତେ ଯିବା ପାଇଁ ଦିଅ କାହିଁକି ନା ମତେ ସେ କାଦମ୍ବରୀ ଅରଣ୍ୟକୁ ଯାଇ ମୋ ମାଙ୍କ ପାଇଁ ଗୋଟିଏ ଝିଅ ତାହାର ନନେକି ଯିବାକୁ ଅଛି ତେଣୁକରି ଚାନ୍ଦିନୀ ମତେ ଯିବା ପାଇଁ ଦିଅ। ଏ ଚନ୍ଦନ କଣ ହେଲା? ଆଜି ରାତି ମୋ ସହିତ ଦେଖାଇ ମନ ବହୁତ ଆନନ୍ଦ ଲାଗିଲା। ସତରେ? ତେଣୁ ମୁଁ କଣ କହୁଛି କଣ? ତୁମେ ନା ଆମ ନଈକୂଳରେ ଆଉ କିଛି ସମୟ ରହିଯାଅ ନା। ତମ ସହିତ ମୁଁ ଏ ନଈକୂଳ ରହିବି? ନା ବାବା ନା ଦେଖ ମୋ ପାଖରେ ସମୟ କମ ଅଛି ତେଣୁକରି ମତେ ଯିବାକୁ ହବ। ମୋ ପାଖରେ ଯଦି ସମୟ ଥାନ୍ତା ନା ସତରେ ମୁଁ ଏଠି ରହିଥାନ୍ତି ହେଲା ମୁଁ ଯାଉଛି। ଏଇ ଚନ୍ଦନ ଆରେ ବାବା କାହିଁକି ପଛପଟ ରାଖୁଛ? ମୋ ପରେ କହିଲି ମତେ ଅନେକ ଦୂରକୁ ଯିବାକୁ ଅଛି ବୋଲି। ହଁ ଯେ ମୁଁ ନା ତୁମକୁ କଣ? ଗୋଟିଏ ସୁନ୍ଦର କଥା କହିବ ବୋଲି ଭାବିଛି। ତମେ ପୁଣି ଗୋଟେ ସୁନ୍ଦର କଥା କହିବ? ଆରେ କହୁନ କଣ କହିବାର ଅଛି ଶୀଘ୍ର ଶୀଘ୍ର କୁହ ହେଲା। ମୋ କଥା ଶୁଣିଲେ ତୁମେ ମତେ ରାଗିବନି ତ? ଆରେ ଜମାରୁ ରାଗିବିନି ବାବା ଜମାରୁ ବି ରାଗିବିନି ହେଲା। ସତ କହୁଛ? ହଁ ଯଦି ଭଲ କଥା ହେଇଥିବ ତାହେଲେ ଜମାରୁ ବି ରାଗିବିନି ଆଉ ଭଲ କଥା ହୋଇନଥିବ ନା ତାହେଲେ ସତ କହୁଛି ରାଗିଯିବି ମା। ଇଏ ମା ତୁମ କଥା ଶୁଣି ନା ମୋ ଛାତିଟା ଧକ୍ ଧକ୍ ହେଇଯାଉଛି। ହେଲା ବାବା ହେଲା ମୁଁ ରାଗିବିନି କଣ କହିବାର ଅଛି ଶୀଘ୍ର ଶୀଘ୍ର କୁହ ହେଲା। କହିବି ତ? କୁହ। ଏଇ ଚନ୍ଦନ ହଁ ମୁଁ ନା ତୁମକୁ ତମେ ନା ମତେ? ମୁଁ ନା ତୁମକୁ ଆରେ ତମେ ନା ମତେ କଣ ଛେନା ଗୁଡ ନା ଆଲୁ ନା ପିଆଜ ଏ କହିବାର ଅଛି ଶୀଘ୍ର ଶୀଘ୍ର କହୁନ। ମତେ କାହିଁକି ଜଣେ ଭାରି ଲାଜ ମାରୁଛି। ଆଚ୍ଛା ଲାଜ ମାଡୁଛି କାହିଁକି ସେ ତରବର ହଉଛି କହିବା ପାଇଁ? ଆଲେ କହୁନ। କହୁଛି କହୁଛି ହଁ ତାହେଲେ ତୁମେ ନା ସେପଟରେ ନେଇଥାଅ। ସେପଟେ କଣ ନେବି? ହଁ ହେଲା ବାବା ମୁଁ ନେଇଲି ହେଲା। ଏଇ ଚନ୍ଦନ ହଁ ମୁଁ ନା ତୁମକୁ ତମେ ନା ମତେ ମନେ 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 କଣ ଭଲ ପାଉଛି। କଣ କହିଲ? କିଛି ସମୟ ହେଇନି କଣ କହୁଛ ତମେ ମତେ ଭଲ ପାଇ ବସିଲଣି? ହ୍ୟାଲୋ ଚାନ୍ଦିନୀ ହ୍ୟାଲୋ ତମକୁ କହୁଛି ମ କଣ କହିଲେ ତମେ ମତେ ଭଲ ପାଅ? ହଁ ଚନ୍ଦନ ତୁମର ସେ ପ୍ରଥମ ଛୁଆରେ ମୁଁ ତୁମକୁ ମୋ ମନ ଦେଇ ସାରିଛି। ଆରେ ବାବା କିଛି ସମୟ ତ ହେଇନି ଏତେ ଶୀଘ୍ର କଣ କିଏ କାହାକୁ ଭଲ ପାଏ? ଦେଖ ଚାନ୍ଦିନୀ ତମେ ସେ ଭୁଲ କରନି ମୁଁ ତୁମକୁ ଭଲ ପାଇବି ହେଲା ଆଉ ମତେ ତମେ ସେ ଭଲ ପାଇବାରେ ତମେ ସେ ଭଲ ପାଇବା ଛମାରେ ମତେ ପକାଇବା ପାଇଁ ତମେ ଜମାରୁ ବି ଚେଷ୍ଟା କର ନା। ମୁଁ ସତ କହୁଛି ମୁଁ ତୁମକୁ ଭଲ ପାଇବିନି ମ ମତେ ସେ ସବୁ ଆସେନି। ଏଇ ଚନ୍ଦନ କଣ? ମୁଁ ନା ତୁମକୁ ମୋ ହୃଦୟ ମନ୍ଦିରରେ ଦେବତା ରୂପରେ ପୂଜା କରି ସାରିଛି। ପୂଜା କରିସାରିଛ? ହଁ ହେ ପ୍ରଭୁ କେମିତି ବୁଝେଇବି ହେଲେ ମୁଁ ନା ତୁମକୁ
କହିଦଉଛି ଜମାରୁ ବି ଭଲ ପାଇବେନି ହେଲା। ମୁଁ ଆସୁଛି ମୋ ବାଟରେ। रही जाती के रसिका बरा जीवाको की पा एते आतुरा मानी जमरा बचना ई रसिका कौन कहल? अरे कौन कहल? मु तुमको रसिका भले देखा जाउछि। तुम्हें हो चमो रसिका ए जानते कही दउछि मते रसिका कहबनी ला। मो पर तुमको परिचय दैछि चंदन बोली डाकु न के मना कर तुमको। देखिला बेला झुरे मो मना देखिला बेला देखिला बेला झुरी मोहना देखिला बेला झुरी मोहना कौन कौश तबे देखिला बेला ठू मन लाखी जाइछि। सतरे तुम्हें पागल हेलनी मो पर कहूँ तुमको भल पाने बोली। भल पाइबनी ना मो कहीं मो पछरे पड़छ जमारू भी भल पाइबनी है। बहु दूर आसी अच्छा तोरा देती चढ़े पागली मो एली आजा तो प्रेम बासन पाए रूपा तुम की सुंदरा हसार घरे मधुरा यौवन राति उठे प्रीति जान मत करा आशा हो धन पिया चुम्बन पीरति गई कर बंधन आशा हो धन पिया चुम्बन पीरति गई कर बंधन मधु पे मधु गुंजना। कौन कहला এইটা कौन म की गुंजन मधु प्रेम गुंजन এইটা হচ্ছে চুম্বন चुंबन এই চন্দন कौन ମୋ ଗାଲରେ ଗୋଟେ ଚୁମ୍ବନ ଦିଅ ନା। तुम गाल चुंबन देवी ना मो थप्पड़ खाइब। अरे मो पूरा कहूँ तुमको भल पाने बोली कहीं मो पाखे समय नष्ट कर जाऊन एठी। देखिला बेला देखिला बेला झुरे मो मना
ଖାଇଯିବ ନା କ'ଣ ମ ଯେମିତି ହଉଛ ନା ସତକୁ ସତ ସତ ତମେ ପାଗଳ ହେଇଲଣି ହେଲେ ବାବା ମୋ ପରେ କହୁଛି ତୁମକୁ ଭଲ ପାଉନି ବୋଲି କାହିଁକି ତୁମେ ମୋ ପଛରେ ଲାଗିଛ এই চন্দন କ'ଣ তোমাকে না ମୁଁ ମୋ ଜୀବନଠୁ ବି ବେଶୀ ଭଲ ପାଉଛି। ଦେଖ ଚାନ୍ଦିନୀ ମୋତେ ନା ଅନେକ ଦୂରକୁ ଯିବାକୁ ଅଛି ତେଣୁକରି ତୁମେ ମୋତେ ହଇରାଣ କରି ମୋତେ ଯିବା ପାଇଁ ଦିଅ ଛାଡ଼ିବିନି ତୁମକୁ। କାହିଁକି ମୋତେ କୋଟାଲ କରୁଛ ଦେଖ ବାବା ତମ ସଖୀଙ୍କ ମନ ସହିତ ତମେ ଚାଲିଯାଅ ଯିବିନି ଯିବନି ନା ଜାନ ଚାଲି ସଖୀ ମେଲେ ଜମାରୁ ଯିବିନି। ଜାନ ଚାଲି ସଖୀ ମେଲେ ଏ ମୋତେ କି ପାଇଁ କରୁ କୋଟାଲ ଏ ମୋତେ କି ପାଇଁ କରୁ କୋଟାଲ मन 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 कथा ने होता जरा तने के घर जाओ मन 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 कथा ने होता जरा तने के घर जाओ मो सहित तुमको थट्टा लगुच मत थट्टा करवा तुम भल लगुच ना ଭଲ ଲାଗୁଛି भल लगुच मारु छबुरी अखिल छोरी बस कह पीर पीर कथा बस कह पीर पीर कथा छोड़ तोर भाषा हाल गोरी घुरी जाओ छे मोर मथा घुरी जाओ छे मोर मथा जरा गोरिया बिचारी कहिना जरा गोरिया बिचारी कहिना मते की पाए कर कटालो मते की पाए कर कटालो हे प्रभु तमने मते जीवा पाई दबनी कि तमे मते एठी जीवनी मान मान मोर कथा ने होएता निज रास्ता निजे घर चालो मान मान मोर कथा ने होएता निज रास्ता निजे घर चालो काहे में जाऊच आ तुमको आउ केते थर कहबी कहला सत कहले मते तुम केते भला पा ମୁଁ ନା ତୁମକୁ हां ବହୁତ ଭଲ ପାଏ। कौन कहले बहुत भला पाए आलो ए चांदनी जान छला तुम भली झियो को मु ठीक चिनी बुझिला सतरे तुम केते दिन भला पाइबो हाउ तापर ना तबे धोखा दे देबो କଣ କଣ हां म ଆମେ ଝିଅ ମାନେ ପୁଅ ମାନଙ୍କୁ ଭଲ ପାଇ ଧୋକା ଦେଇଥାଉ। हां ସବୁ ମିଛ। कौन मिछ म सब सत ସତ କଥା ହଉଛି हां ତୁମ ପରି ସୁନ୍ଦର ପୁଅ ମାନେ अच्छा ଗୋଟିଏ ସୁନ୍ଦର ଝିଅକୁ ଦେଖିଲେ हां ତାଙ୍କ ପ୍ରେମ ଜାଲରେ ଫସେଇ अच्छा ତାଙ୍କଠୁ ସବୁ ଲୁଟି ସାରିଲା ପରେ अच्छा ତାଙ୍କୁ ନା ଛାଡ଼ି ଦିଅନ୍ତି। अरे
तमे एमती कहबनी हला आमे बहुत भल सत कहबाई गले तुम पुआ जाती हो धोखेबाज। अच्छा आमे धोखेबाज हौ तमे ठीक थाओ हेलो मु जाऊ छी हला ए कोन कोन मो संग माने चली लाजी छना कोन म कोन हला मु लाज करबी काहे के लाज करबी अरे संग माने बोला हेलो तुम अच्छ बोली मो प्रिय लाज जाउछंती 7 किलो तेणु तुम माने जाओ से वृक्ष मूल तले अपेक्षा करथिबा। हेलो मु जेमितिले मध्य यांक पट्टी की अछि 7 किलो जाओ बोला जाओ ताहले जाओ छलो आपा। हेलो पवित्र